ສຳລັບຄລິບນີ້ຝາກເຖິງ FC ພີ່ນ້ອງຝັ່ງໄທທຸກທ່ານ ທ່ານໄຫນຄິດຈະມີແຟນເປັນສາວລາວ ມີພັນລະຍາເປັນສາວລາວ ຕ້ອງສຶກສາຂໍ້ມູນໃຫ້ດີ ໃຫ້ຖືກຕ້ອງຕາມກົດໝາຍໃນປະເທດລາວ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກະປະມານ 4 ທຸ່ມເຄິ່ງ ທັກທາຍພີ່ນ້ອງຝັ່ງໄທ ຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ມາດູກົດໝາຍໃນປະເທດລາວ ເລື່ອງສາວລາວທີ່ຈະຄົບກັບຕ່າງຊາດ ມີແຟນເປັນຄົນຕ່າງຊາດ ຫຼືວ່າມີສາມີເປັນຄົນຕ່າງຊາດ ແລ້ວກໍພີ່ນ້ອງຝັ່ງໄທນີ້ ໂດຍສະເພາະນະ FC ພີ່ນ້ອງໃນຝັ່ງໄທ ຊອບຢາກມີແຟນເປັນສາວລາວ ຢາກຄົບກັບສາວລາວນີ້ ກໍຕ້ອງມາສຶກສາຂໍ້ມູນກົດໝາຍໃນປະເທດລາວນະຄັບ. ຢ່າງລ່າສຸດນະຄັບ ດຽວຜົມຈະຂຶ້ນໃຫ້ນະຄັບ ມັນເປັນພາສາລາວ ອັນນີ້ຄືຂຶ້ນໃຫ້ນະຄັບ ອັນນີ້ເປັນພາສາລາວ ກົດໝາຍໜ້າຮູ້ ຖ້າແປເປັນໄທກໍຄືກົດໝາຍຄວນທີ່ຈະຮູ້ນະຄັບ ສົມຄວນທີ່ຈະຮູ້. ການມີແຟນຕ່າງຊາດ ຊາວຕ່າງຊາດ ຄົບຫາກັນ ຮຽນຮູ້ນິໄສກັນ ໄປມາຫາສູ່ກັນ ພາກັນໄປທ່ຽວໄປກິນ ເຂົ້າອອກນອກບ້ານຮ່ວມກັນ ມີເພດສຳພັນນຳກັນນັ້ນ ຖ້າຫາກບໍ່ແມ່ນການຢູ່ກິນກັນຮ່ວມກັນແບບຜົວເມຍ ຫຼື ສ້າງຄອບຄົວ ຫຼື ແຕ່ງດອງໂດຍບໍ່ຖືກຕ້ອງແລ້ວນັ້ນ ແມ່ນຖືວ່າບໍ່ໄດ້ຜິດກົດໝາຍເດີ້ບັນດາທ່ານ. ອີງຕາມກົດໝາຍແມ່ນເພິ່ນຫ້າມບໍ່ໃຫ້ຢູ່ກິນຮ່ວມກັນແບບຜົວເມຍ ຫຼື ສ້າງຄອບຄົວ ຫຼື ແຕ່ງດອງໂດຍບໍ່ຖືກຕ້ອງ. ກໍລະນີນີ້ເຮົາບໍ່ໄດ້ຢູ່ຮ່ວມກັນ, ກໍລະນີນີ້ເຮົາເປັນແຟນກັນທົ່ວໆໄປ ຈຶ່ງຖືໄດ້ວ່າບໍ່ຜິດຕາມເນື້ອໃນຈິດໃຈຂອງກົດໝາຍ ມາດຕາ 53 ຂໍ້ 5 ແລະ ມາດຕາ 72 ຂໍ້ 12 ການເຂົ້າອອກ ແລະ ຄຸ້ມຄອງຄົນຕ່າງປະເທດຢູ່ໃນ ສປປ ລາວ. ຖ້າທ່ານໄຫນໄມ່ເຂົ້າໃຈ ແລ້ວຈະອະທິບາຍໃຫ້ຟັງເພີ່ມເຕີມນະຄັບ ຝາກຄອມເມັນເຂົ້າມານະຄັບ. ໝາຍເຖິງວ່າຜູ້ຍິງລາວທີ່ຄົບກັບຕ່າງຊາດ ໄມ່ວ່າຈະເປັນຄົນໄທ ໄມ່ວ່າຈະເປັນຝຣັ່ງ ໂດຍສະເພາະຄົນໄທນີ້ແຫຼະນະຄັບ ຄືການທີ່ໄປຄົບສາວລາວທີ່ໄປມາຫາສູ່ກັນ ຫຼື ຢູ່ຮ່ວມກັນເນີ້ຍ ຢູ່ຮ່ວມກັນ ຄົບກັນ ເອົາງ່າຍຈົນມີລູກມີເຕົ້າຂຶ້ນມາເນີ້ຍນະຄັບ ຢູ່ດ້ວຍກັນ ฉัນສາມີພັນລະຍາກັນ ແຕ່ຄຸນໄມ່ເຄີຍແຕ່ງງານກັນ ຄຸນຍັງໄມ່ໄດ້ແຕ່ງງານກັນ ໄມ່ໄດ້ຈັດພິທີແຕ່ງງານໃຫ້ມັນຖືກຕ້ອງຕາມກົດໝາຍ ຕາມປະເພນີໃນປະເທດລາວເນີ້ຍ ຖືວ່າມີຄວາມຜິດນະ. ຖ້າຄຸນຂັບລົດນັ່ງຢູ່ກັບແຟນຄຸນ ແລ້ວໄປນັ້ນໄປນີ້ໃນທີ່ສາທາລະນະຂອງລາວ ຖ້າຕຳຫຼວດລາວເຂົາໄປຕວດຈັບ ຄຸນໄມ່ມີເອກະສານ ຖືວ່າຄຸນມີຄວາມຜິດນະ. ຖ້າເຂົາຈັບຈິງໆເນີ້ຍ ຄຸນມີຄວາມຜິດ. ອັນນີ້ຢາກໃຫ້ພີ່ນ້ອງ FC ໃນປະເທດໄທໄດ້ເຂົ້າໃຈ. ທຳໄມກົດໝາຍນີ້ເຂົາອອກມາເພື່ອອະໄລຄັບ? ເຂົາບອກວ່າອອກມາເພື່ອປົກປ້ອງຄຸ້ມຄອງຜູ້ຍິງສາວລາວນະຄັບ. ໃຫ້ນຶກພາບງ່າຍໆຄັບ ຄຸນຈະມາຄົບເລ່ນໆ ຄົບໄປກ່ອນ ຍັງໄມ່ພ້ອມທີ່ຈະແຕ່ງງານ ຍັງໄມ່ພ້ອມທີ່ຈະມີລູກ ຫຼື ຍັງໄມ່ໄດ້ແຕ່ງງານກັນເນີ້ຍ ໄມ່ໄດ້ນະ. ຖ້າຕຳຫຼວດເຂົາຈັບ ນັ້ນຄືຄຸນຜິດນະ. ຄຸນຈະຕ້ອງມີເອກະສານວ່າຄຸນໄດ້ມີການແຕ່ງງານກັນມາແລ້ວ ຄົບກັນແບບຜົວເມຍກັນຈິງໆຈັງໆ. ອັນນີ້ຄືບາງຄົນນີ້ຄົບກັນມີລູກຕັ້ງສອງສາມຄົນ ຍັງໄມ່ໄດ້ແຕ່ງງານກັນ ຍັງໄມ່ມີ ເອົາງ່າຍ ສັກຂີພະຍານ. ອັນນີ້ຖືວ່າມັນຍັງມີເປັນຄວາມຜິດນະຄັບ. ອັນນີ້ກົດໝາຍໃນປະເທດລາວນະ. ແລະ ອີກຢ່າງນະຄັບ ຕ້ອງມີໜັງສື ຕ້ອງມີເອກະສານນະຄັບ. ຈະໄປໄຫນມາໄຫນໃນປະເທດລາວນີ້ ຄືມັນມີຫຼາຍຂັ້ນຕອນ ແມ້ກະທັ່ງຄົນໃນປະເທດລາວເອງກໍຍັງງົງ. ຢ່າງທີ່ຜົມເຄີຍເລົ່າໃຫ້ຟັງຕະຫຼອດນະຄັບວ່າ ຄົນໃນປະເທດລາວ ທຸກຈັງຫວັດໃນປະເທດລາວນີ້ ໄມ່ໃຊ່ວ່າຈະໄປຢູ່ອີກຈັງຫວັດໜຶ່ງ ແລ້ວມັນຈະໄປແບບງ່າຍໆ ຟຣີດອມນະຄັບ ເປັນອິດສະຫຼະ ໄມ່ມີເອກະສານປະທັບຕາຈາກຜູ້ໃຫຍ່ບ້ານ ຈາກຜູ້ໃຫຍ່ບ້ານໃນພື້ນທີ່ນັ້ນໆ ໄມ່ໄດ້ນະຄັບ. ຊີວິດມັນກໍຈະຫຍຸ້ງຍາກນິດໜຶ່ງໃນ ສປປ ລາວ ເພາະວ່າມັນເປັນກົດໝາຍທີ່ເຂົາ ເອົາງ່າຍຄືເຂົາຈັບຕາຄົນນະ ເອົາງ່າຍໆຄັບ ເຂົາພະຍາຍາມທີ່ຈະຄວບຄຸມຄົນ ໄມ່ໃຫ້ຄົນໃນປະເທດນີ້ມີຄວາມເປັນອິດສະຫຼະ นะครับ พูดถึงในเรื่องของคนลาวเองนะ ที่ย้ายไปอยู่ที่นั่น ย้ายไปอยู่ที่นี่ ไปทำงานที่นั่น ไปทำงานที่นี่ ต้องมีเอกสารนะครับ เขาจะต้องรับรู้ว่าคุณมาจากจังหวัดไหนของลาว แล้วคุณมาอยู่ที่นี่ คุณจะอยู่นานเท่าไหร่นะครับ คุณจะก่อการร้ายหรือเปล่านะครับ เขาบอกว่าเพื่อความปลอดภัย ผมอ่านเบิ่งในกฎหมายลาวแล้วครับพี่น้อง ผมละยุ่งยากไปเบิดในหัวผมนี่ ผมก็เลยบ่คิดสิอยากจะ จำได้เหตุการณ์หนึ่งคือที่พาคนต่างชาติกลับไปเที่ยว สปป ลาว ไปเยี่ยมบ้านตัวเองนี่จำได้ตลอดเลย ผู้ใหญ่บ้านให้ไปลงทะเบียนนะครับ เสียค่าธรรมเนียม แล้วก็ไม่อนุญาตให้นอนที่บ้าน ให้ไปนอนที่บ้านพัก ก็คือโฮมสเตย์ โอ้ยนะครับ ตั้งแต่นั้นมาคือจำกฎหมายในประเทศลาวเลยว่ามันเป็นแบบนี้แหละ พวกคอมมิวนิสต์ มันวุ่นวายกับประชาชน มันกลัวประชาชนนี่จะมีปากมีเสียงไง มันกลัวประชาชนจะมีความเป็นอิสระเหมือนประเทศเพื่อนบ้าน เหมือนประเทศอื่นๆในโลก ประชาชนจะต้องอยู่ใต้อำนาจตลอด ทุกอย่างประชาชนจะต้อง รัฐบาล ผู้นำประเทศ เจ้าหน้าที่นี่จะต้องรับรู้ นี่แหละครับพี่น้องครับ 50 ปีที่ผ่านมานี่ ลาวก็เลย ประชาชนคนในประเทศลาวก็เลยไม่กล้าที่จะลุกขึ้นมาสู้ จะขึ้นมาสู้ได้ไง แม้แต่ไปต่างจังหวัดในประเทศตัวเองน่ะ ยังต้องมีเอกสารเลย แล้วจะไปจัดกิจกรรมต่างๆ รวมตัวกันนี่ มันไม่ใช่เรื่องง่ายๆนะครับ ใน สปป ลาว นะฮะ อันนี้ก็เป็นอีกความรู้หนึ่งนะครับ ให้ FC พี่น้องในฝั่งไทย เพราะจะมีรักข้ามโขง รายการรักข้ามโขง หนุ่มไทยอายุ 60 อยากมีแฟนสาวลาวอายุ 18 19 จะเลี้ยงดูเอง อันนี้ตามออนไลน์ข่าวใช่ไหม ก็จะเห็นบ่อย ป๋าใจป้ำนะครับ คบกับสาวลาว แต่ป๋าใจป้ำได้นะ ป๋าต้องรู้ข้อกฎหมายนะ ไม่ใช่ว่าป๋าพาสาวลาวไปนั่งกินข้าวที่เวียงจันทน์ตรงนั้นตรงนี้ เวลาตำรวจเขาไปตรวจแล้วเนี่ย ผิดนะ ป๋าติดคุก ไม่งั้นป๋าก็ถูกปรับนะ อันนี้ก็อยากจะแจ้งให้ FC พี่น้องทุกท่านได้ทราบนะครับ นี่แหละครับพี่น้องครับ ขอบคุณหลายๆครับที่เข้ามาติดตามรับชม ฝากกดแชร์ด้วยเด้อครับ ท่านใดที่เข้ามาติดตามย้อนหลังและฝากคอมเมนต์กันเข้ามาเนาะ ผมมาดึกแฮงครับพี่น้อง ทางเมืองไทยตอนนี้ก็ประมาณ 4 ทุ่ม 43 นาทีแล้วครับพี่น้อง ขอบคุณครับ สบายดี สวัสดีครับ